ክርን ሰእዮብ። ሰላም ዐለይኩም። ሐይሳም መተንስየት ክርን ሰእዮብ ዮም 1 ዲሰምበር ሰነት 2023 ጅምዐት ቱ። እግል ዮም ለዳለ አክባር እግል እቅረብልኩም ክሰል ፈርስ አክባር። እት መዲነት ስነይ እብ ተቅይር ሲያሲ ለጣልብ መናሺር ትወዘዐ። መኢደት ሐሽም ሸዕብየት ስካን ኦሮባ ሰልፍ ሀደፍ ጠርዝ ክምሰል ገብኦ ትሸርሐ። ለአቤት አስትክባር ሰመ ጽንሐኩም ተፋሲሉ ይተላሌ እግልኩም። እት ክፍለት ወርሕ ኖቨምበር ሰነት 2023 መዲነት ስነይ እብ አንፋር ሐረካት አልሐቅ አልወጠኒ ለኤሪትሪ ጀራይም ሐሽም ሸዕብየት ለሳቅቅ ወሸዐብ ወጠን ምነ አትያም እቱ ለህለው ወሐል እግል ልፍገሮ መባደረት እግል ልትነሰእ ክም ወጅብ ለጠልብ መናሺር ክምሰል ትወዘዐ ምን አንፋር ሐረከት አልሐቅ አልወጠኒ ለኤሪትሪ ለትረከበት ሐብሬ ተአፍህም። ለመናሺር እት ኩለ መዲነት ስነይ ክምሰል ትነሸረ፣ እብ ፍንቲት እተ ምህም ለልትበህል መካትብ አምን ወጠን፣ ጀብሀት ሸዕብየት፣ ተዕሊም ወብዕድ አማክን ክምሰል ትወዘዐ ተአመረ። ሐሽም ሸዕብየት ክመ ዲመ ወድያ ለሐደስ፣ እብ ሸዐብ እህትማም እግል ኢልትሀየብ እንዴ ፈርሀ፣ ለዲብ ሸዋሬዕ ልውኩፍ ለዐለ መናሺር ክምሰል ጀምዐዩ ለትረከበት ሐብሬ ተአፍህም። ገሌ ምነ መናሺር ለዐለ፣ ሸባባት ኤረትርያ ድድ ወጠን ወሸዐብ እንዴ ተዐንደቀ፣ ወጠን ካምል ለትደምር ለህለ ሐሽም እግል ልቅነጾ፣ እሊ ህዬ ለዲብ ስድት መንበረት ነብር ለህለ ሸዐብ ኤረትርያ እግል አድሐኖት ሰበት ቱ፣ ለልትጠለብ እስትሽሃድ እግል ልዳፈዕ ዱሉያም ክም ህለው ለለአክድ መድሙን ሸምል ዐለ። ክመ ልትአመር ሐሽም ሸዕብየት፣ ለምን ዳክል ወጠን ለትትበገስ ሐረከት እት ሐንተ መራቀበቱ ክም ህሌት ሰበት ለአምን፣ እሊ እዘ ዲብ መዲነት ስነይ ለትወዘዐ መናሺር ርዕብ ክምሰል ከልቅ ቱ ለለአሸክክ ኢኮን። ኤረትርዪን ላጅኢን መእይደት ሐሽም ሸዕብየት ስካን ኦሮባ ለዲበ ድወል እንዴ ትትቃየር መጽእ ህሌት፣ እግል ላጅኢን ለትትዐዳወ ሲያሰት እግል ለአንተብሆ እላ ክም ወጅብ ዔማታት ኤሪሳት ሐበረው። እት ብዝሓት ድወል ኦሮባ ሰልጠት መጽኦ ለህለው አሕዛብ፣ እብ ፍንቲት እት ረአስላ ልጁእ ሲያሲ ለጣልባም ልሸከኮ ሰበት ህለው፣ እት ድወል ኦሮባ ልጁእ ሲያሲ ጣልባም ዲብ እንቶም፣ እግል ለአልጅአዮም ሐሽም እት ሲያሰት ለአዩዱ ለህለው ኤረትርዪን ላጅኢን መታብዐት ገብእ እቶም ክም ህሌት ተአመረ። እት ኢጣልያ፣ ብርጣንያ፣ አልማንያ፣ ስዌድ፣ ደንማርክ፣ ኖርዌጅ፣ ሆላንድ፣ ስዌስራ ወብዕዳት ድወል ገርብ አውሮባ ስልጠት ጻብጣም ለህለው አሕዛብ፣ አምበል አስክ ድወሎም ገብእ ህሌት ህጅረት እግል ልክርዖ ለነስእወ ከጥዋት፣ እተ ድወል ልጁእ ሲያሲ ህዩባም ለህለው መታብዐት እንዴ ገብአት እቶም፣ ምን ቃኑን ዶል ፈግሮ እግል ልጠረዞ በርናምጅ ለፈግሮ ክም ህለው ተአመረ። ምነ ዲብ ኤረትርያ ሓክም ለሀለ ሕክም ዛልም ሀረብኮ እንዴ ቤለው ልጁእ ለቀድሞ፣ እግለ ምኑ ለጅአው ሕክም አዳህ ጸዕደ ዶል ለአዩዱ ምን ኢልለአከ በደ ክም ይህለ፣ ነቲጀት ተእይድ ሕክም ዛልም ህዬ እት መደት ሐጫር እግል ትዝሀር ክም ቀድር ልትሀደግ። ኤረትርዪን ሔዝየት ዐድል ነሻጣት ሐሽም ሸዕብየት እት ካርጅ እንዴ ታብዐው፣ እግል ለአፍሹሉ ሸቁ ሰበት ህለው፣ እሊ እብ ሸባባት ሔዝየት ዐድል ገብእ ለሀለ ዋጅብ ወጠኒ፣ መእይዲን ሐሽም ሸዕብየት ቀቡቡ ሰበት ህለው፣ እንዴ ኢደሉ፣ እት ብቆት ሸረክ ቃኑን ልትከረው ክም ህለው እንዴ ልትሐበር ጻንሕ ቱ። እት ድወል ኦሮባ ስልጠት መጽኦ ለህለው ሓዛብ ስያሰት እብ ላጅኢን ልትነፈዕ ሰበት ህለው፣ እሎም ምን ሐሽም ሸዕብየት ሀረብነ እንዴ ቤለው ልጁእ ስያሲ ለተህየበው ወአዜ መእይዲን ናይለ ሐሽም ጋብኣም ለህለው ኤረትርዪን ሰልፍ ክም ልጠረዞ ፍህማም ክም ይህለው ምን መካይዶም እግል ልትአመር ቃድር ሀላ። ሐይሳም መተንሴት ክርን ሰእዮብ እግል ዮም ለዳለ አክባር ዲብላ ታምም ሀላ። ክርን ሰእዮብ። መርሐባ ብኩም ሐይሳም መተንሴት ክርን ሰእዮብ። ምን እሊ እንዴ አትሌና፣ አሮት ንዳል ወምስምሱ እት ሐንቴ ለትብለ ርኢስ፣ ምን መውቀዕ አድማስ እግል ተርጀመት ለነሰአናሁ መውዱዕ፣ ዮም ራብዓይ ክፋል እግል ንቀድም እግልኩም ቱ፣ መታብዐትኩም እንሴ። ክርን ሰእዮብ። ሐይሳም መተንስየት እትሊ አሮት ንዳል ወመሰምሱ እት ሐንቴ ለትብለ ርኢስ እንቀድም እግልኩም ለህሌነ ፍንቱይ ክቱብ፣ እት ካልኣይ ወሳልሳይ ክፋል ምስምሰ ወዐንገላይሾ ሰለስ ንቅጠት ዛክራም ዐልነ። አወላይት አመስመሶት እበ ሑዳም ስልጠት ለህለው፣ ካልኣይት መአይደት ወመዓረደት ለለአስተክዱመ ክልመት ዐጋሜ፣ ወሳልሳይት እብ ስሜት ሹሀዳእ ለገብእ ዐንገላይሾ ዛክራም ዐልነ። ዮም እትሊ ራብዓይ ክፋል፣ ራብዓይት ወሓምሳይት ንቅጠት ነአተንሴ። ራብዓይት፣ እግል ትትፈረግ ለኢትቀድር ፍንቲት ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ድሞቅራጥየት ወዐዳለት። ጀብሀት ሸዕብየት፣ ኤረትርያ ሸዕብ ኤረትርያ ለአጅሬቱ ወተአጀርዩ ለህሌት ጀራይም ምኑ በሪእ እግል ልውደዋ ለባስሮ ህለው። እሊ ጀራይም ትወዴ ለህሌት ጀብሀት ሸዕብየት ተሕሪር ኤረትርያ እንዴ ኢትገብእ፣ ጀብሀት ሸዕብየት እግል ድሞቅራጥየት ወዐዳለት ተ ልብሎ። እለ ላኪን፣ አዳም እግል ለአብዱ አው ነፍሶም እግል ልቃሾ ምን ኢልቡላ፣ አስማይ እንዴ ባደለት ተሕሪር ኤረትርያ ለዐለት ዲሞቅራጥየት ወዐዳለት ምን ትትበህል፣ ጀብሀት ሸዕብየት፣ ጀብሀት ሸዕብየት ተ። ጀብሀት ሸዕብየት እለ አዜ ትሰሜ እበ ለህሌት፣ ጀብሀት ሸዕብየት እግል ዲሞቅራጥየት ወዐዳለት ምነ እንዴ አዝመት፣ እት ናይ ብዲር ስሜታ ጀብሀት ሸዕብየት ተሕሪር ኤረትርያ ምን ተአቀብል ህዬ፣ ምን እሊ ትወድዩ ለህሌት ጀራይም ወጀመለት ምን እምብሎም፣ ሚ በሊስ ወሀበው ሙተአክዲን ኢኮን። እብለ ገበት ትግበእ እለ ወጠን ካምለት ለዐዝብ ለሀለ ሕማም፣ ለዲብ ንዳል ለዐለት ባልየት ማርሒት ወአብሳራ፣ ክምሰልሁመ፣ ለምን ሜዳን መጸው እቡ ለመድ ዐደም ከህላት ክምቱ ለለአትካሕድ ኢኮን። ዲብ ምግብ ጀብሀት ሸዕብየት ፍንቱይ ረአይ ለቦም ወብዕልብ ሑዳም ላቶም ተቅይር እግል ለአምጽኦ ኢቀድረው። እት ታሪክ ጀብሀት ሸዕብየት ብዝሓም እብ ረአዮም ለትፈንተው ምናድሊን ዐለው። እግል እሎም ክመ ክል ዶል ለእንርእያ፣ ጀብሀት ሸዕብየት እት ተድዕፎም ወትበልዖም ጸንሐት ተ። ለምህመት ንቅጠት ወእግል ነንተብህ ለወጅበነ፣ እለ አዜ ጀብሀት ሸዕብየት እግል ድሞቅራጥየት ወዐዳለት ትትበህል ለህሌት ገበይ ስያሰተ አሳሰ ምን ሜዳን ተ። እለ አዜ እንርእዩ ለህሌነ፣ ምነ ነአሸት አስክ ለዐቤት አክል ሕድ ለዲብ ሜዳን ገብእ ለዐለ አከይ መካይድ ቱ። እግል መሰል፣ ረሕመት ለአለበ ከሸት፣ እብ ፍንቲት እት ረአስለ ምሕባዕ ለአለቦም ሓግላም፣ ሐረስቶት፣ ሰብ ርዕዮ ወብዕዳም እሎም ለመስሎም። አትባዝሖ ስጅን። እግል መሰል፣ ጀብሀት ሸዕብየት ተሕሪር ኤረትርያ፣ እት መደት ንዳል፣ እት ሐንቲ እርድ እንዴ ሸቄቱ፣ አዳም ተአትፋሪ ወተዐዝብ እቱ ለዐለት። እቅትጣፍ። ኔሳዩ ለኢልትደሌ አው ሞቱ ወሐዮቱ ለኢልትደሌ መዋጥን። ፈጥን ወሌለ ለከሊ እግል ሞት ወዐዛብ ለተአሰሳ መጃሚዕ አምን። ለእብ ሐላወ ሳውራ ለልትአመር ቅስም ተዕዚብ። እት ሳሕል ለዐለ አካናት ዕዳም ወፈና። እሊ ኩሉ ጀራይም ጀብሀት ሸዕብየት እት ንዳል ዲብ ህሌት ወድዩ ለዐለት ወአዜ ይሐድገቱ። ክመ እት ከረማንካ፣ የሚን ወብዕዳም ለነስአተ ከጥወት እዕዳም። ጀብሀት ሸዕብየት ምስለ ህተ ጻብጠተ ለህሌት ገበይ ለኢዋፍቅ ወክም አባይ ለትርእያ ለገበት ትግበእ ሐረከት ምን አሳሰ ትነቅላ። እግል መሰል፣ እት ረአስ ጀብሀት ተሕሪር ለነስአተ ከጥወት። አምበል እሊመ፣ ምን ጠባይዕ ጀብሀት ሸዕብየት እት ነፍስከ መተንካብ፣ ምን አማን ለሬመት ፈልሰፈት፣ እብ ቅልጭምነ፣ እብ ለህበትነ ወበአጭፋርነ ለልብል ደዓያት ሐሰት። ደያናት እግል ተአፍሪ፣ እግል ተሐሽም፣ እግል ትርሐም ወትፈርግ ለኢትቀድር እቱ ደረጅ። ጀብሀት ሸዕብየት እት ሜዳን እት እንተ ለከትበተ ስያሰት ዕውርተ እስክ አዜ ዐድ ተአበዴ እበ ለህሌት። ኩለ ዐለም ለተአምራ፣ ርዕብ ወፈንጨጋር እቡ ለትትፈረግ። እት ስያሰት ካርጅየት ጀብሀት ሸዕብየት ለህሌት ፈልሰፈት፣ ሕነ ድድ ኩለ ዐለም እንዴ ናዳልነ ተዐወትነ ለልብል አትጋፈፎት ወሕሰይ። እለ አዜ እት ክድመት ወጠን ትትርኤ ለህሌት ተጅሪበት ንዳል፣ ምስል ኩሉ መሻክል ወዲብ ሕድ ለኢበይእ አፍካር፣ ሙናድሊን ወንዳል ነብሮ እተ ለዐለው ዲክታቶርየት። እለ አዜ እት ኩለ ኤረትርያ ልዕል ሀላ፣ ንዳል እግል ልተላሌ፣ እግል እስትሽሃድ ዱሉይ እግል ትግበእ ብከ ለልብል ዓዳት ወለመድ። ጀብሀት ሸዕብየት፣ እግል ዲሞቅራጥየት ወዐዳለት እት ስልጠት እግል ትንበር ልትከደም ለሀላ ወብዕድ አከይ አፍዓል እግል ንህደግ እንቀድር። እሊ እት ለዐል ለተሀደገ፣ እበ ቄትለት ወምን ደም አዳም ለኢጸግቦ እስያስ ወአዝናቡ ምን መደት ንዳል ልተላሌ ለዐለ እት ገብእ፣ አዜመ፣ እት መደት ሕክም ጀብሀት ሸዕብየት እግል ዲሞቅራጥየት ወዐዳለት እብ ለትኬለመ ሸክል እንዴ ልትደገም እንርእዩ ህሌነ። እሊ ልትርኤ ለሀለ ሐዲስ እንዴ ኢገብእ፣ ምነ ሐልፈ ታሪክነ በደል እንደርስ፣ እብ ምራድ ኖስነ ለአቴነ እቱ ቱ። እት አያም ፈርሐት ሕርየት፣ እትሊ ታሪክ እኩይ እንዴ ናይ ንዳል ለአንተብሀ ነፈር፣ ለኩሎም ኤረትርይን ልተብዕወ ለዐለው ሰናቀዮት ወዓረሮት ንዳል ለሐምርግ ለሀለ መስለነ ዐለ። ጀብሀት ሸዕብየት እት ታሪከ ምን ጀሪመት ውዕለት ኢኮን። ከጀብሀት ሸዕብየት ተሕሪር ኤረትርያ ክም መርአዊቶ ለሕብራት በድል ስሜተ እንደ በደለት፣ ጀብሀት ሸዕብየት እግል ዲሞቅራጥየት ወዐዳለት ምን ትሰሜ፣ ጀብሀት ሸዕብየት፣ ጀብሀት ሸዕብየት ሰበት ተ፣ ምን ጀራይም ኢትውዕል። ምን ኩሉ ለተአከ አዚም ወአምሸሾት ሕበር ናይ ገዳይ ሙናድሊን ቱ። እሎም አዜ ዐድ ጸዕዳ እስያስ ምን ስልጠት እግል ልደርገግ ለሐዙ ብዲር እት ለትፈናተ መናስብ ለዐለው ውቁላም ሰብ ስልጠት ጀብሀት ሸዕብየት፣ ለዲብ መደት ንዳል ለገብአ ጀራይም ኩሉ ረእሱ እግል ለአዕትርፎ እቡ ኢለሐዙ። እሎም እምብሎም ለህሌነ አከል ህት ክመ አዜ እት ስልጠት ሕክም ዛልም ጀብሀት ሸዕብየት ለህለው ታሪክ አማን እንዴ ልትበረው ነብሮ ህለው። እት ፍንጌ ጀብሀት ሸዕብየት ተሕሪር ኤረትርያ ወጀብሀት ሸዕብየት እግል ዲሞቅራጥየት ወዐዳለት ፍንቲት ክም ህሌት ክል ዶል እግል ልጅሀዶ ለትቀስቦም ህዬ፣ ሱረት ንዳል እንዴ ተዓረረት ወግርም ዲብ እንተ እግል ትንበር ሰበት ለሐዙ ሌጣ ቱ። ሓምሳይት ንቅጠት፣ ጀብሀት ተሕሪር ምን ጀራይም ሕር እንዴ በሀለት እግል ትንበር ለገብእ ጅህድ። ብዝሓም ከልፍየት ጀብሀት ተሕሪር ለቦም መዓረደት፣ ለዲብ ፍንጌ ጀብሀት ሸዕብየት ለልትከለቅ አከይ መቅሬሕ፣ እግል አትሐደሶት ስሜት ጀብሀት ተሕሪር ወተእሪክ እኩይ ለቦም ሙናድሊን እለ ፍርሰት እለ እት መስለሐቶም እግል ልበዱለ ለሐዙ። እትሊ እግል ልትዐወቶ ህዬ፣ ኩለ ለቀዱረ ወዱ። እሎም ምን መእይዲን ጀብሀት ሸዕብየት እግል ዲሞቅራጥየት ወዐዳለት ለኢልውሕዶ መእይዲን ጀብሀት ተሕሪር፣ ጀብሀት ሸዕብየት ለወዴቱ ጃሪም ሌጠ እግል ልትዘከር ለሐዙ። ጀብሀት ተሕሪር ህዬ ሚ ትመስል ዐለት እንዴ እንቤ ምን ንሰአል፣ ኩሉ ኩሉ ኢሳምሖ ገና። ለአማን ላኪን ጀብሀት ተሕሪር እት ታሪከ ክልኦት ዐባይ መሻክል ሓልፈት ተ። ጀብሀት ተሕሪር ወጀብሀት ሸዕብየት ክልኢተን ሕውናህን ሕድ ምንመ መስል፣ ጀብሀት ተሕሪር እት ሐርብ ምስል አባይ ሰኒ ድዒፈት ዐለት ወእብ ጀብሀት ሸዕብየት ኢተዐሬ። ጀብሀት ተሕሪር ላኪን አከል ሕድ እግል ትወሰፍ እቡ ለትቀድር ለናይ ተሐዝብ ወቀበልየት ጠባይዓ ቱ። ጀብሀት ተሕሪር እት ተሐዝብ መናጥቅ ወቀቢለት ሽምት ነብረት። እብሊ ጠባዬዕ ፈናታይ ወመትሐዛብ ለትበገሰት ጀብሀት፣ አጊድ ዕምረ እግል ልሕጨር ቃድራ። ለዲብ ሰነት 1970ታት እግል ትውደዩ ለጀረበት አሳናሄ ምን ኩሉ ልበ ሰበት ይዐለ፣ ሰንደልደል እንዴ ትቤ ፈረሽግ ገብአት። ጀብሀት ተሕሪር ምን ተሐዝብ መናጥቅ ወቀባይል ሰበት ኢፈግረት፣ እት ስልጠት እግል ልንበሮ ቅያዳታ እግል ትቀይሮም ኢቀድረት። እሎም አዜ ምን ጀብሀት ታርፋም ለህለው፣ ለተንዚም ገበይ በደ እንዴ ጸብጠው እቡ፣ ምን ገይሶ ብዞሕ ኢለአትፈክርኒ። አዜመ፣ ለዲብ መአከብ ነብር ዐለ ግፍጣን መናጥቅ ወቀበሌ እንዴ ለብሰው፣ ነዓርድ ህሌነ እንዴ ልብሎ ልትረአው። መእይደት ጀብሀት ተሕሪር ለለርኡ ጠባዬዕ ሰኒ ለአትፈክር። እብለ ተእሪክ ጀብሀት ሸዕብየት እት ፈትሾ እንዴ ፈድሐው ወአከጀህ እንዴ ለአለቡሱ ልትረአው። ዲብ እለ ሰኒ ህለው። ተእሪክ ጸሊም ናይ ጀብሀት ሸዕብየት እግል ልፍትሖ ለህሌት እሉ ዋጅብ ወጠኒ ቱ። ጀብሀት ለወዴቱ አከይ አፍዓል ዶል ልትሀደግ እሎም ላኪን፣ ኩሉ ረእሱ ኢልትከቦቱ። እግል መሰል፣ ጀብሀት እት ረአስ ፋሉ ለነስአተ ከጥወት አው እግል ስርየት አዲስ ለወዴተ ወብዕድ ኩሉ ቀደም ወሐቆ ሙእተመር አዶብሐ ለገብአ ጀራይም ዶል ልትዘከር እሎም፣ ለሐርቆ ወእንፍዓላት ዲቡ ልትካረው። በስ፣ እስያስ ለወድዩ ጀራይም ወአክጠኣት ዶል ሰምዖ ሰኒ ልትረይሖ። እሊመ እሕሳስ እሊ ሰኒ ቱ፣ ወእግል ልግበእ ለወጅቡ ቱ። ዲብ እለ ላኪን፣ እግለ እብ ሰበብ ፈናተዮቶም ወዕንስርየቶም ተንዚም ጀብሀት ተሕሪር ድግም እንዴ ገብአ ለተርፈ ቅያደት ጀብሀት ተሕሪር እግል ለአትዐጉቦም ኢለሐዙ። መአይዲን ጀብሀት፣ ቅያደት ጀብሀት ተሕሪር እግል ለአትዐግቦ ኢኮን፣ ለእግሉ ሐድገው ተእሪክ ጸሊም እንዴ አምሸሸው ምኑ፣ እንዴ ለሐልዎም ወሰናቆም አርወሐት እግል ልዝረኦ እቶም ለሐዙ። ለናይ ጀብሀት ተሕሪር እንዴ አዝመው ምኑ፣ ጀብሀት ሸዕብየት እት ሸዐብ ኩናመ ለወዴቱ ጀራይም ፈናታይ ወቅቡብ ዲመ እግሉ እንዴ ዘክሮ ነብሮ። መአይዲን ጀብሀት ተሕሪር እሊመ አከይ አፍዓል ጀብሀት ሸዕብየት ምን ዘኩሩ ሰኒ ቱ። እግልሚ ጀብሀት ሸዕብየት ሰበት ወዴቱ። ተእሪክ ጸሊም እት እንቱ እግል ልትዘከር እታቱ። ጀብሀት ተሕሪርመ ብዘሕ ደገጊት ናይ ኩናመ እት ጨበል ባሪ በደለት። ውላድ ኩናመ ቃተለት ወማሎም ዘምተት ምን ትብሎም መአይደት ጀብሀት ተሕሪር ወጀዕ ረአስ ጸንጥ እቶም። ህቶም በስ ሸዕብየት ለወዴቱ ጀራይም እቡ ሌጠ እግል እንዴ ተሃገው፣ ለናይ ጀብሀት ተሕሪር እግል ልፍቆዱ ኩሉ ረእሱ ኢልሐዙ። እብ ሰበት ጀራይም ወአክጠኣት ጀብሀት ተሕሪር ብዞሕ እግል ልትበህል ቀድር። እብ ጀብሀት ለአንበተት ለአኬት ከሸት፣ እት ረአስ አዋልድ ገብእ ለዐለ እቅትሳባት፣ እብ ፍንቲት እበ አደብ ለአለቦም ከዋድር ወቅያደት ዐስከርየት፣ ክም እሳት ዐልመት ለልልዔ ፈሳድ ወብዕድ አከይ አፍዓል፣ እሊ ኩሉ ተእሪክ ጸሊም ሰልፍ ጀብሀት አንበተቱ። ሐሬ ሸዕብየት ለአተላሌቱ ጀራይም ወለአከ ፈሳድ ጀብሀት ሸዕብየት ምን ጀብሀት ተሕሪር ዋርሰቱ ተ። ኬረን ሰእዮብ። ሓይሳም መተንስየት ክርን ሰእዮብ። ዐረሮት ንዳል ወመሰምሱ እት ሐንቴ ለትብለ ርኢስ፣ ምን መውቀዕ አድማስ እግል ተርጀመት ለረከብናሁ ፍንቱይ ክቱብ ራብዓይ ክፋል ዲብለ ታምም ሀላ። ሓምሳይ ክፋል እተ ትመጽእ ሳምን እግል ልትቀደም እግልኩም ቱ። እስኩ ደሐን ወሰላም። ኬረን ሰእዮብ። السلام عليكم ورحمة الله وبركاته. መርሐበ ብኩም ሓይሳም መተንሴትነ። ዮም ጋሻይ ብመጸኩም ህሌኮ፣ ሰሐፊ ወናሽጥ ሲያሲ ወእዕላሚ፣ ናሽጥ ክራር ህያቡ እት ራድዮ ሰእዮብ ቃርብ ህለ። ዮም ለትፈናተ መዋድዕ እግል ነተምትም ቱ ሐቴ እግል ንሕደግ ኢኮን፣ እንሻአላህ በብናተ ሒለት ወበብሩቱ ተጅርበት ወክብረት፣ ሰሐፊ ክራር ብውዱሕ እግል ልሽረሕ እግልነ ቱ። ምነ ንቃጥ ዱልያሙ ለህሌና ወዝያደት ከማን ዲቡ እግል ንትሃጌ ቱ። ሰልፍ ኡስታዝ ክራር፣ ፍርሰት እግል ሀበካ ቱ፣ ተዕሪፍ እግል ቲዴ ክራር ህያብ መን ቱ፣ ከልፍየት ከብ እግል ተትአምር እግል መተንሴት፣ ፍርሰት እግልካ ቱ፣ ትፈደል። መርሐባ ዓድል፣ መርሐባ እብ መተንስየት ራድዮ ሰእዮብ። አነ ክራር ህያቡ ልብሉኒ፣ ዲብ ሱዳን እደርስ ዐልኮ፣ ወምን ሱዳን ከሊጅ፣ ወምን ከሊጅ አምሪካ እትሊ ሚድዌስት ልቡሎ ናይ አምሪካ ዲቡ እነብር። ወምነ ለእግሉ ቤልካ ዲብ እለ እዕላም ዲቡ እነሽጥ ህሌኮ አዘ እትሊ ወክድ እሊ። ወሹክረን ሐምደከ ለፍርሰት ለሀብከኒ። ተማም ኡስታዝ ክራር፣ እስኪ ዲብ እዕላም ፈትረት ለእግለ ሸቄከ፣ እዕላም እንተ ዮም ኢኮን ወማሌ ለሸቄከ ዲብ ሰሓፈት፣ እስኪ ተጃርብከ ምስል ቀድየት ናይ ኤረትርያ ዲብ እለ እዕላም ከፎ ክምሰል ዐለት እበ ወሀብከነ ሐበሬት። ዲብ ሱዳን ሰበት ደረስኮ ወዲብ ሱዳን ብዙሕ ወዴኮ፣ ላመ እዕላም ለሽቁል ዲብ ሱዳን ቱ። አወል ዲብ በርናምጅ ናይ እዛዓት ዲቡ አንበትኮ። በርናምጅ ናይ እዛዓት፣ በርናምጅ ናይ ሱዳን ወናይ ኤሪትርያ ቱ። ዲብ እዛዓት ውላየት ከሰላ ቱ። እተ ዘመን ለህይ 93 እዛዓት ናይ ውላያት እንቡት ዐለ ዲብ ሱዳን። ለበዝሐ ውላያት ናይ ሱዳን ነናዩ እዛዓት ዐለ እግሉ። ወዲብ ናይ እዛዓት ከሰላ በርናምጅ ናፊዘ ዐለ ኤሪትርያ ልብል በርናምጅ እብ ትግርኛ ወእብ ዐረቢ ዐለ እግልነ ምስል ብዙሓም ሸባብ። ወእግሉ ነዳልዮ ወእግሉ እንቀድም ዐልነ። እተ ዘመን ለህይ እዛዓት ጠብዓን ያኒ ምትጠውር ዐለ እግለ እዛዓት ለቀደምዮ ለዐለ፣ ላኪን እግለ እዛዓት ለሐቆሁ መጽአ ምግባይ ቱ እግል ቲበል ቀድር ለደረጀቱ። ወብዙሕ ጠብዓን ሽቁል ለትሐዘ፣ ጥንቃቀት ለትሐዘ ዲብ እዛዓት እግል በርናምጅ እግል ትገድም፣ ናይ አዳለዮት ልግበእ ወናይ ተቅዲም ልግበእ። ወያኒ እለ ረቃበት ሀለ ጠብዓን፣ ሙክርጅ ብዲብከ ወመሀንድስ ሶት ብዲብከ ወፈሪቅ ካምል ቱ። ክምሰል አዘ እትሊ ዘመን እሊ ለኦሮ ኖሱ እንዴ ትገሰ ዲብ ቤቱ ማደት ካምለት እግል ልቀድም እብ ሙሳዐደት ናይለ ለዘ ለባጽሓሙ ህሌነ ቴክኖሎጂ ክምሰልሁ ይዐላን። በይንከ ለትወድዮ ይዐላን እተ ዘመን ለህይ። ወምኑ እስክ አዘ ለሕነ ጠብዓን ምስል ናይ አዘ ለማጽእ ለቴክኖሎጅያ አዳም ናዩ መውቅዕ ወደ፣ ዌብሳይት ለልቡሎ፣ ወምደውነት ወደ ናይከ ረአይ ለትከትብ ዲበ ቅዩድ አለበ ወሐጹር አለበ፣ ወሚ ወዴከ ልብለከ አለቡ፣ መስኡልየት ኖስከ ትነስእ። ወሙሰሕሕ አለባኒ ክምሰለ ናይ ጀራይድ በዲር። በዲር ጠብዓን ለእዕላም መረ ቅዩድ ዐለ ዲቡ፣ ረቃበት ዐለ ዲቡ፣ ያኒ ረቃበት ናይ ነፍስ ነፍስከ እንተ ኖስከ፣ አዳም እግል ኢልሕከመከ እንተ ኖስከ ትራቅበ፣ ያኒ ለትከትቦ ሙምክን ኢልከቦቶኒ ወእግል ኢልእበዎ ዲብከ እንደ ጠንቀቅከ ትከትብ ለትትሃገዮመ፣ እግል ትትሃገዮ ለተሐዘ መሰለን ዲብ እዛዓት ከማን ሰበት ዲብ ተስሒሕ ወዲብ ተድቂቅ ሰበት ወድቅ፣ እግል ኢልእበዎ እንዴ ቤልከ ኖስከ እስክ ፌከ ትሸቄ ወሐቆሃ ለባጊ እተ መስኡሊን ናይለ በራምጅ አው ዲቡት ለተርፍ ያኒ። ሐቆሁ ለመጽአ አዜ፣ ክምሰል ጥሉቅ ቱ ቅዩድ ለአለቡ ዎሮክ ክመ ለሐዘ ከትብ ወክመ ለሐዘ ልትሃጌ ላመ ክታበት ሰኔት ኢትገብእ እቱ። እትሊ ዘመን እለ እንደ ቀርአካ በዲር አዳም ጀራይድ ቀርእ ወልትዐለም፣ ላኪን አዜ እየ ሓጀት እንደ ቀርአካ ክታባት ናይ አዳም ክምሰል መቃላት መስል ሙዓለጃት ገለ ብዙሕ ይሀላኒ። ላመ ወክት አዘ ወክት ናይ ሸፋግ ቱ። ያኒ ክምሰል ለፋስት ፉድ ልቡለ ሰንድዊትሻት ሐቲ ምን እብ ሹባክ ነስአ ወጠዋሊ እንደ ትገይስ እንደ ትሰውቅ ገብእ ወለ እንደ ትገይስ በልዕ ክምሰሌሁ ቱ ዜማ ለመርሐለት ያኒ። ኩሉ ሸይ ሻፍግ ቱ። ሕሳብከ ኢወዴከ ምን ገብእ፣ አከይ መዋድቅ ወድቅ፣ ያኒ፣ ኢፈጠንከ ምን ገብእ። ዐስር ሱርዐ ለልቡሉ ላቱ ጃህዝ ትጸንሕ አይ ወቅት ለመውዱዕ አው ህዬ ለሐደስ ወቅትየን እግል ትትናወሉ ብከ ወእግል ትታብዕ ህሌት እግልከ። አላሚ። ጠይብ፣ እስኪ ዲበ ወቅት ለሰ ሰነት 93 ያኒ፣ ዲብ እዕላም እንደ ሸገ ከራር እንተ፣ ያኒ መዋጥን ኤሪትሪ እንተ፣ ያኒ ሀል ቀድየት ናይ ኤሪትርያ ትትናወል ዐልኩም፣ ምን ልትረኤኩም ዐለ ወቅት ለሀ ናይ 93 አዳም ለቀብል ዐለ ዐዱ፣ ወዐጀ ተሐረረት፣ ወዐጀ ደውለት ገብአት፣ ወዐጀ ዲሞቅራጥየት፣ ወዐጀ ዐዳለት ክላስ ረከብኮ እንዴ ቤለ፣ እንቱም ሚ ቱ ዲበ እዕላም ለነሻጥ ለናይኩም ወቅት ለዐለ፣ አዳም ሸጀዕ ዐልኩም እግል ለአቅብሎ፣ ዐዱ እግል ለአቅብል፣ ወለ ቃውም ዐልከ ዲበ ወቅት ለህይ? አነ ምነ አቅበለው፣ አነ ምነ ለአቅበለው የአናኒ፣ እተ ወቅት ለህይ ለእንገድሙ ዐልነ፣ ለዐላቃት ናይለ ክልኤ ሸዐብ ናይ ሱዳን ወናይ ኤሪትርያ ሚ እግል ትምሰል ብዲበ ወኮ እግል ትግበእ ብዲበ፣ ወለ ሱዳንይን ለእስክ ኤሪትርያ ገይሶ ሚ እግል ለአምሮ ቦም፣ እሊ ቱ ለዐለ፣ ያኒ ናይ እጅትማዕያት ቱ፣ ሲያሰት ይዐላኒ። ወሐር ከማን አጊድ ክልኢቱ ሕኩመት ናይ ከርጡም ወአስመረ ሰበት በአሰያ ወሕዱድ ዳበያ ላመ በርናምጅ በጥረ ጠብዓን። ኢዋሰላን ሐቆሁ፣ ያኒ ምኑ ለበርናምጅ እሊ ክም በጥረ፣ ከሰላ ሽወየ አኬት ለአምን፣ ያኒ ዲብ ከሰላ ሰኒ ዐላን አዳም ፈግረ ምነ ሰሩ፣ እስክ ኤሪትርያ ጌሰው ሰሩ ከማን እስክ አካናት ዲብ ሱዳን፣ ሕነ ከርጡም ጌስነ። ወዲብ ከርጡም እዛዓት ካልአይት ዲቡ ዋሰልኮ። በርዱ እዛዓት ቱ፣ እሊመ ሽኡን ናይ ኤሪትርያ ቱ ለዐለ፣ ያኒ እተ መዓረደት፣ እዛዓት ናይ መዓረደት እግል ቲበል ቀድር ኩሉ፣ ያኒ። አይወ። ያኒ ምን እጅትማዒ ወምን ዐላቃት ወምን ተባዱል ሰቃፋት ዲብ ነሻጥ ሲያሲ አቴከ። አይወ፣ ለእዕላም ሙወጀህ ልቡሎ፣ እዕላም ሲያሲ። እዕላም ሙወጀህ። ተማም። አይወ፣ እዕላም ሙወጀህ ቱ እግል ክድመትለ ሙቃወመት ወለ ሙዓረደት ለሸቄ። ወእግለ ንዛም እግሉ፣ ያኒ፣ ትፈድሖ ጠብዓን፣ እሊ ንዛም ሚ ክም ወደ ሀለ ወኮ ክም ገይስ ሀለ። ወምነ ወክድ ለህይ ለአንበትናሁ፣ ጠብዓን፣ ሕነ ሽቁልነ ይሐደግና፣ ወላመ ንዛም ኢሰናኒ፣ ያኒ፣ እንደ ለአከ ጌሰ እስክ እለ መርሐለት ለአዘ ባጽሐ ሀለ። አዳም ምን ኤሪትርያ ፈግር ዲኮን ኤሪትርያ ለቀብል ኢትርኤኒ። እተ ዘመን ለህይ ለፈግር ሙምክን ዲብ ሱዳን ልትከበተከ ወዲብ ሱዳን በጥር ወሐቆሃ ሙምክን ዐድከ ተቀብል አው ኢተቀብል። እትለ ወክድ እሊ ላኪን፣ እሊ ለወክድ ለዲቡ ንትሃጌ ህሌነ ምኑ ለአንበተ አዳም ረዪም ገይስ ገብአ፣ እስክ ሲና ወእስክ ሊብያ ወአካናት ብዕድ ወእብል፣ ያኒ ምስል ድወል ብዕድ እንደ ተሓበርከ ተረይም ወእስክ በሐር ቱ ጠብዓን። በሐርመ፣ በሐሩ፣ በሐር አልአብየድ ቱ፣ በሐር ዐቢ ቱ። ምኑ ኦሮበ ግትእት፣ ፈእተ ዘመን ለህይ ለአንበታቱ፣ 2004 መሰለን ሐቆ 8 ሰነት ምነ ለእምብለ ሌነ መሻክል ናይ ሱዳን ወናይ ኤሪትርያ፣ ሊብያ ለበጽሐው ሸባብ ጥያረት እንደ ጸዐነቶም ሊብያ እንደ ከበዎም ዲብ ጣይራት እስክ አስመረ በሉሶም ዐለው። ወሐረ ሐተ ጥያረት አስመረ እንደ ትገይስ እግለ ካፕቴን አትፋረሀዎ ወእብ ቀስብ ሱዳን ክም ክርዮም ወደዎ። 2004 ቱ ወዲብ 2004፣ ናም። ከሬት፣ አይወ፣ ወለ ሓድስ ዐቢ ዐለ፣ ያኒ መረ እግለ ሸባብ ለፈግሮ ዐለው፣ ወሊብያ ትነስኦም ወኤሪትርያ ትበልሶም፣ ወመስር ከማን ነስኦም ወኤሪትርያ ትበልሶም፣ ከም ዶል ባልሳም ቶም። እስክ እንደ ትከበተዎም ዲብ አስመረ ሐቆሃ፣ አካን ነትል ለሀለው ለኢልትበህል ዲቡ አካናት ነስዎም። ጠብዓን አዳም ብዙሕ ልብል ሳወ ነስዎም፣ ገሌ ነስዎም፣ ላኪን ለትረከበ አለቡኒ ምን መስር ለአቅበለው አው ምን ሊብያ እብ ቀስብ። ናም። ገሌ ሸባብ እንደ ፈግር፣ አካን ዲባ ትትከረብ ቀስብ በል። ሱዳንመ ብዙሕ ባልስ ቱ፣ ብዙሕ፣ ብዙሕ፣ ያኒ፣ ዲብ ከሰለ ልግበእ ወለ ዲብ ከርጡም፣ በር ሱዳን መሓኩም ለአትዎም ወእንቱም፣ እብ ገበይ፣ እብ ወለት ገበይ አቴኩም፣ እብ ከጠእ አቴኩም፣ ወእንደ ተሐበዕኩም አቴኩም፣ አውራቅ አለብኩም እንደ ቤለው በሉሶም ዐለው። ጠብዓን ወለ ንዛም ሰኒ ልትከበቶም ኬን ጠዋሊ። ምነ አካን ለለአስተልሞም ምክራዮም ተትቀዌ። ወእትለ ሀለው ኢልትበህሎን እስክ ዮም። ናም፣ ናይ መጅሙዐት ዐለው ምን ማልጠ ከማን ለበልሰዎም ዐለው። አይወ፣ አይወ፣ ምን ማልጠ ለበልሰዎም፣ አይወ። ከን ጠብዓን እኮ ሆም ምነ መጣር አስተለመዎም ወዲብ ስጁን አተዎም። አይወ፣ ምን ሊብያ ወምን መስር አዳም ብዙሕ ቱ ለአቅበላ፣ ያኒ ጠያራት እንደ መልአው በሉሶም። ወያኒ አስመረ በልሱከ፣ ለአዳም ምን ለሐረ በደል አስመረ በልሱኒ ለጥያረት ነነድደ ልቡሎም ዐለው ክምሰለ ናይ ሊብያ ለወደዋ። ሐቆሃ ለቀድየት ናይለ ሸባብ ወለ አዳም ለለሀርብ ዝያደ እግል ትትአመር ቀድረት ጠብዓን። ወ2004 ዛቱ ናይ ላጅኢን አክር ሰነት ተ አዜ እግል ተቅብሎ ለቀብል፣ እግል ለቅብል ወለ ኢለቀብል፣ ከላስ ኢለቀብል ንቤለዎም። ወአዳም ይአቅበላኒ፣ ለአኑ ለሸባብ ሰኬ ወኩሉ ወለ ጀኒት ሰኬ እንደ ትረአ እንተ እግል ተቅብል ኢትቀድርኒ። ወሐል ላመ አቅበለው ኬን ዲብ ኤሪትርያ ከደማት ኢረክበውኒ፣ ያኒ ዲብ ሱዳን አጀኒቶም ደርስ ዐላ። ኤሪትርያ ክም አቅበለው መዳርስ ኢረክበውኒ፣ ለአካናት ለዲቡ በልሰዎም ተዕሊም አለቡ፣ ሙስተሽፈያት አለቡ፣ ገበይ አግቡይ አለቡ፣ ናይ መካይን ከደማት ናይ አተቡሳት ልግበእ ወለብዕድ ልግበእ መካይን አለቡኒ። ናም። ከደን ቱ፣ ከደን ዲቡ ምን ሐዲስ ለዲቡ መጽአ ለሸዐብ ህቱት ለለአንብቶ በህለት ቱ፣ ያኒ። ዲብ ሱዳን መዓስከራት ሐዳይስ ዲቡ ለአትዎም ወለመዓስከር ለአዳም ለዐምሮ ወበንዮ ወመዲነት ገብእ። ምን እለ አዜ ዲብ ኤሪትርያ እንደ በልሰዎም ዲብ ከደን ላኩፎም ወዕጨይከት ቃሪጭ ያኒ ግለ አብያት ግትብነ ዛቱ ተነዱፈ ያኒ። ሽቁል ሐዲስ ቱ። ወለት በልሶም ዐለት እመም ምተሕደ ህን ለፓጄት ሰላዲ ሕኩመት እግልነ ሆበ ትብል ወሕኩመት ዲብ ጂባ ተአትዮ ነፈር ልሰአል አለቡኒ። ዲብ ጂባ ተአትዮ፣ ናም። ጀሚል። ኮይስ ወላሂ፣ ያኒ ተጅርበት ረያም ተ፣ ካሰት ዲብ እዕላም ምን መጃል ሰቃፊ፣ ያኒ ምኑ ህዬ ሲያሰት ዲብ አቴካ ወመቃወመት እግል ትሳዕድ ዐልከ እዕላምየን፣ ያኒ ጀለ ተቅይር። እስኪ ወቅት ላይ ጀለ ተቅይር ቱ ለዐለ ለሸቁል። አዜ ዲብለ ወቅት እሊ ሚ ሀለ መስለከ? ተቅይር ቱ ወለ እስቃጥ እኒ በሉ፣ ያኒ ንዛም እግል ንቀይር ወጅብ ወለ ለንዛም ረስሚ እግል ንደርግግ፣ አወ ህዬ ልብሎ ከዲበ ሙስጠለሓት ያኒ ሲያሲያ፣ ያኒ እቅትላዕ ንዛም ልብሉከ። ፈአዜ እንተ ሚ ቱ ልትርኤከ ዲብ እሊ ንዛም እሊ አው ከማን ዲብለ ሕኩመት ዲብ ኤሪትርያ ለህሌት፣ ያኒ ተቅይር ቱ ወለ እስቃጥ ቱ ወለ እቅትላዕ ቱ፣ ከፎ ትርእዩ እንተ ዲበ፣ ያኒ ዲብ እሊ ሙስጠለሓት እሊ ከፎ ትፈስሩ እበ ሓለት ለሕኩመት ኤሪትርያ ህሌት ተ? እሊ በርናምጅከ ለሰምዑ እሎም በርናምጅ ሰምዑ ናይ ራድዮ ሰእዮብ ኢልእበዋ እግልዬ ዲኮን፣ ሙዓረደት አው ሙቃወመት እንዴ ቤልከ፣ ናይ ሙዓረደት አው ናይ ሙቃወመት ሽቁል እግል ትሽቄ ብከ። ሚ ቱ ሙዓረደት? እንተ ለሕኩመት ለትወድዮ ህሌት ሐቆ ኢፈቴካሁ ወሐቆ ኢዐጅቤከ፣ እግላ እግል ተዓርድ፣ በርናምጅ ብዕድ ተመጽእ፣ እሊ ቱ በርናምጅነ ትብል። አው ሙቃወመት ገብአከ ምን ገብእ ህኒ፣ ምነ ሙዓረደት እንተ ሙቃውም እንተ፣ እግለ ንዛም ለወድየ ለእግሉ ትቃውም። ያኒ ሙቃወመት ናይ ሚ ቱ ለእግሉ ትቃውም? ሕነ ምን ተሕሪር 33 ሰነት ዋድያም ህሌና አዜ። ያኒ ሙምክን ረፍድ ቱ እግል ቲበል ቀድር በደል ሙዓረደት አው ሙቃወመት ትብል። ለንዛም ለወድዮ ሀላ ወለ ሓለት ናይ ኤሪትርያ ይዓጅበተካን ወትፈግር ምነ ዐድ ወከላስ፣ ያኒ እንደ ፈገርከ ሐቆሃ እድንያከ ትርኤ፣ ሰበት ምስለ ንዛም ይህሌከ፣ ትትአከብ ወትትፈንጠር። ውሕደት ንውደ ትብል ወበዕድ ሽወያ ንትላፈን ትብል ልፍን። ወሐቆሃ ሄኒ እብለ ገሌ ምስል ንትገሰ ትብል፣ ወኦሮ ነፈር መጽኤከ ምን ገብእ ጊስ ተንዚም ውደ ከምጽአከ ከተሓበር ምስልነ ትብሎ። ወካልእ መጽኤከ ምን ገብእ እንታመ ተንዚም ውደ ትብሎ። ያኒ ምን ሱዳን እስክ ኢትዮጵያ እንደ ትገይስ ለተንዚማት እንደ ገይስ ሱዳን ሰበት መካትቦም ደብአት፣ የምክን 13 አው 10 ከም፣ ያኒ ምን 13 ለተሐተ ዐለ ዐደድ ናይለ ተንዚማት። ዲብ ኢትዮጵያ ክም በጽሐ፣ ክም ገዐዘው ለከደማት ለረክበወ ዲብ ኢትዮጵያ ወለ መካትብ ለትፈተሐ እግሎም፣ ወለ መትከባት ለኢትዮጵያ ለወዴቶ እግሎም፣ አክተር፣ ያኒ ዘይ ክምሰል 40 ተንዚም ገብአው። ለተንዚማት ሲያስየ እንደ ትንእሽ ወእንደ ተሐቅቅ ወእንደ ትመክክ ወተንዚማት ናይ ቀውምያት ወናይ አፍራድ ወናይ መናጥቅ ወናይ ቀባይል ተአንበታ። ያኒ ወዳይ አለቡኒ ለተአንበት፣ ከም ነፈር ሙምክን ሐምስ ነፈር ተንዚም ወዱ ወገይሶ ዲብ ኢትዮጵያ ወመክተብ ሀለ ናይ ተስጂላት ክምሰል ናይለ ኩረት ለልትሰጀሎ ፈሪቅ ልትአንበት ወልትሰጀል ወገይሶ ዲቡ ተንዚም ሕነ፣ ተንዚም ምን እንቱም፣ ተንዚም ክእነ ሕነ ልብሎ ልትሰጀሎ ለማህየት ለግለ ተንዚማት ብዕድ ትትሀየብ፣ ትውሐድ ትብዛሕ እግለ ነስኡ። ወዲብ ሱዳን አዳም ሐጋይ ሐቆ ሸغል አለቡ ዲቡ ገይስ ወተንዚም ወደው ከረም ተንዚሙ ደብኦ ወለአቀብል ዲብ ሱዳን ወሸغል ሸቀ ዐለ። ዲብ እለ ዲብ ኢትዮጵያ ለመርሐለት ለተንዚማት ለዲቡ ነብር ዐለ መረ እግለ፣ ያኒ ለጠቢዐት ናይለ ለፈሀም ለሲያሲ ናይ ኤሪትሪያ መረ ግረ በልሰቶ። 30 ሰነት ናድል ለዐለ ሸዐብ ወእግል ግዋሬሁ፣ ያኒ ምሳል ሰኒ ለዐለ ግረ እንደ አቅበለ፣ እንደ ትካፈለ ምስል ለኢልትገሴ ቱ። ዲብ ሐቲ አካን መጽአከ ምን ገብእ፣ እጅትማዕ ግትውዴ፣ ሙእተመር ግትውዴ፣ እንደ ትላኬከ ክምሰል በዲር ለአዳም ትግበእ ልብል ዐለ ዲብ ዘመን ሰምበልየ። አነ ወእንተ ይዐሬነ እቡኒ፣ ላኪን እበ ድግም ክምሰል ልብሎ ሰምበልየ፣ እተ እንትኻባት ናይ ኤሪትሪያ እተ ከምሲንያት ዘማን፣ እንትኻባት እንደ ወዱ፣ ወለ ተጅርበት ናይ ኤሪትሪይን ተ። እንትኻባት እንደ ወዱ፣ ኦሮ ነፈር ምነ ዐድ፣ ምነ ዐበይለ ዐድ እንደ ጌሰ ሙምክን እግለ ዐድ ኩለ ወክለ ወህቱ ለለሐዝየ ልብል። ፍላን ሚ ቤላ ልብል ለነፈር ለግለ አስዋት ግል ልንሰእ ግል ልጅማዕ ለለሐዜ። ምን ኢበል ልብሎ፣ ያኒ፣ ምግል ንሰውቱ እግል ምን ትግበእ በሎ። ከእብለ አዜ ለአዳም ለገዳይም በዲር ለቦም ዐሬነ ትግበእ እንደ ልብሎ እንደ ዳግሞ እንሰምዕ ዐልነ። ትግበእ ቤለው፣ ዓድል ትግበእ ቤለ፣ ከላስ ለአዳም ለእተ መንጥቀተ ለኩሉ ትግበእ ልብል ወእብለ ትሰጀል። ሚተ ለትግበእ ዛቱ፣ እስትቅላል ቱ፣ ምስል ሀይለስላሴ ኒጊስ፣ ሰውረት ኒደ፣ ሚተ ኢትሰአልኒ። ለሓይዝ ለዐድ ትግበእ ሐቆ ቤለ ለዐድ ኩሉ ትግበእ ልብል። ወለ ሓይዝ ለዐድ ዛቱ ማ ሙምክን መሳሪፉ ብገብእ ምስል ምን ሀይለስላሴ ልግበእ ወለ ምን ብዕዳም። ናም። ኢትሰአልኒ። አይወ፣ ወጂህ ቱ ወሓይዝ ቱ ወእንተ ጊስ ትብሎ እንደ ጌሰ፣ ህቱ ለፈተያ እግላ ትግበእ ልብለከ ወእንተ ትግበእ ትብል። አዜመ ክምሰል ቱ። ተንዚም ናይ ኦሮ ነፈር መዛጅ ቡ፣ አዳም ቡ፣ ወመልያም ቡ፣ ተንዚሙ ወዴ ወ10 ነፈር ገብኡ፣ ወለ ተንዚም ልትሰጀል። ወለ ዜመ ለመጃልስ ለሀለ ክምሰል መጅልስ ወጠኒ ርኤካሁ ምን ገብእ ዲብ አዋሰ ለተአንበተ 2011። ዲቡ ግትተ አነ ወእንተ ተንዚም እንደ ወዴነ እንገይስ ነአተ ዲቡ፣ አው አነ አተ ወእንተ ተአቴ። ወዲቡ ተሓሉፋት እንወዴ። ልፍን። ወብላ ለአዳም በደል ምስል ሸቄ፣ ያኒ ኦሮ ተንዚም ዐቢ ሒለት ለቡ እግለ ንዛም ዲብ አስመረ ለሀላ ለለፈሪህ በደል ወዴ፣ ክራም እንደ አብዛሕና፣ ዲብ ሐቲ አካን ህሌና፣ ዲብ ሐቲ ጽላል፣ ላኪን ለበበይነ ሕነ። ኢነተፍቅኒ። ከእግለ ንዛም እንደ ሐደግና፣ ንሕና እግል አድሕድ ንትጋሌ ወአድሕድ ንሻተፍ ወእግል አድሕድ ነሐሜ ወእሊ ክእናቱ ወእሊ ኢትእሞኖ ወእሊ ክምሰል እሊ ቱ ወእሊ ሙምክን ምስለ ንዛም ዕላቀት ቡ ልብለከ። ወእንተ ምስሉ ህሌከ። ወእግልሚ ቱ ዕላቀት አለቡ፣ ይአለቡ ምስለ ንዛም እግልከ ዕላቀት ቡ ሙምክን ልብለከ ወህቱ ከፎ ተአምር ዕላቀት ክም አለቡ። እሊ ምስል ትግራይ ቱ ልብለከ ገብእ ያኒ ልብል። ጠይብ፣ ወህቱ ምስል ትግራይ ቱ ወለ ኢገብአ ከፎ አምር አነ። ጀሚል። ጀሚል። አዜ ጠብዐን ለንዛም ለእብለ ሓለት ለሀለየው፣ ተግይር እንደ እንብል፣ ተግይር መሰለን ንዛም ቀይር፣ ረኢስ ቀይር፣ ውዘራእ ቀይር፣ ወምን ለመአሰሰት ዲበ አካነተ እንደ ህሌት፣ ያኒ ወዘራእ ጅዱድ አው ከማን ያኒ ተግይር ንዛም ገብእ፣ ወምነ ሓለት ለህለየ ለሸዐብ ዲብ ሓለት ሰኔት ልትቀየር። ላኪን እነ ዲብ ንዛም ናይ ኤረትርያ ሕነ ተግይር ንርኤ ይህሌነ። ንዛም ናይ ኤረትርያ፣ ያኒ፣ እበ ለህለየ ሓለት፣ እበ ለህለየ፣ እበ ለልሐክሞ ለህለ እግል ሸዐብ፣ እምበል ቃኑን፣ እምበል ድስቱር ወእምበል ሐቅ ምን ማቤን ቃተሎት ወሳጀኖት ወአሸረዶት ወአሰፍረዮት፣ እሊ ኩሉ፣ ያኒ፣ ተግይር፣ ያኒ፣ እሊ ንዛም እሊ፣ ሀል ንሕነ ረስሚ፣ ያኒ ምን መስለከ፣ ረስሚ ንዛም ናይ ጀብሀት ሸዕብየት ልቡሉ ወለ ህግደፍ ለልቡሉ ረስሚ እንዴ፣ ያኒ ምን ጅዙሩ እንዴ ወርኬናሁ፣ ከብ ንዛም ጀዲድ ዲሞቅራጢ ድስቱሪ እግል ንምጸእ፣ ያኒ ሚ እግል ኒዴ ወጅብ፣ እስኪ ይምክን ዓመተን ንሕነ ዴበ ንትሃጌ ይምክን፣ ያኒ ውጅሀት ነዘር ሚ እግል ኒዴ ወጅበነ ያኒ። ማ እንተ እሊ ንዛም ግትወርክዮ፣ ለዕዩብ ናይ እሊ ንዛም ለእኩይ ዲቡ ሚ ቱ በህል እንዴ ቤልከ ግትጃውብ ብከ። ዲብ ሚ ቱ እኩይ? ወእሊ ንዛም ምነ አንዝመት ለተ መንጠቀት ሀሌት ለድወል ለግዋሬና፣ እብ ሚ ለአከ እሊ ንዛም እሊ? ሚ ቱ ለፈሪግ ናዩ? እግሉ ግትአምር ብከ። እንተ ዲብ እሊ ንዛም ዲብ ኤሪትርያ ለሀላ፣ ሚ እግል ልቃይር ብዲቡ፣ ሚ እግል ልምሰል ብዲቡ፣ ሚ እግል ልግበእ ብዲቡ፣ እለ ሐሰብከ ምን ገብእ፣ መዕናሀ እንተ ፈሀም ናይከ ሙትቀድም ቱ። እንተ ተንዚም፣ መሰለን ተንዚምከ ልግበእ ወለ ለተሓልፍ ለትወድዮ፣ እሊ ፈሀም፣ እሊ መርሐለት እለ በጽሐከ ምን ገብእ፣ እንተ ፋህም እንተ በህለት ቱ። ሕነ ለእግለ ነሐዜ ህሌነ ኢነአምርነ፣ ተቅይር ዲሞቅራጢ ልብለከ ኦሮ። ሕነ እግል ተቅይር ዲሞቅራጢ ነሐዜ ህሌነ፣ ዲብ ኤሪትርያ ዲሞቅራጥየት እግል ንውዴ ልብለከ። ጠይብ፣ ለመንጥቀት ለዲበ፣ እለ ለኤሪትርያ ህሌት ዲበ፣ ክልኤ ዲሞቅራጥያት ብዲበ። አይ ደውለት ረኤከ ምን ገብእ ለስራዕ ናይለ ሲያሰት እተ ደውለት ለሀላ፣ እግሉ መስኡል ቱ ለእተ ዐድከ ለሀላ በርዱ፣ ያኒ። እሊ ንዛም እብ ሒለት መጽአ ወሱልጠት ነስአ ዲብ ኤሪትርያ። አስመረ እንዴ ኢለአተ፣ ለከፎ ዐለ እተ ሰውረት ዛቱ እሙር ቱ፣ ያኒ ተንዚማት ዐለ እምበሌሁ በዲር ወለ አዳም ለአምር። ምን ሸዕብየት እንዴ ሰከ አዳም በዲር ዲብ ጀብሀት ገይዝ፣ ዲብ ቅዋት ተሕሪር ሸዕብየ ገይዝ፣ ተንዚማት ብዕድ ዐለ ዲቡ ገይዝ፣ እኩያም ቶም እንዴ ቤለ ረይም ምኖም። ሸዕብየት ለሐድረት ዲበ አካን አዳም ልቀይዝ ምነ ዐለ በዲር። አዘ እብ ዐቢሁ አስመረ ክም አተው ሄኒ ዝያደ ለወዴዕ አካ በህለት ቱ። ጠይብ፣ እንተ ምስል ሸዕብየት እንዴ ትገሴከ ግተመቅረሕ ኢትቀድርኒ። እለ ሰኔት ተ ወለ እኪት ተ ግቲበል ኢትቀድርኒ። እሊ ተንዚም እሊ ዲብ ሳሕል ውላዱ ባለ ዐለ ወዲብ አስመረ ክም አተ ሄኒ፣ ቅሩብ ወጋነ እግሎም ኩሎም ከለሰዮም። እሊ ተንዚም ለአሰሰው ወዲቡ ለሸቀው ወእግሉ ለከድመው ዮም አየ ሀለው? ነፈር ዳልዮም አለቡኒ። ውላዱ ለበልዐ ተንዚም፣ እግለ ሸዐብ ልግበእ ወእግለ ተንዚማት ብዕድ ኢለሐድጋኒ። ፈእሊ መስል ተቅይር ዲሞቅራጢ ኢትብልኒ። ወእስላሓት እግል ንውዴ ኢትብልኒ፣ ወሙፋወዳት እግል ንውዴ ኢትብልኒ፣ ወለ ንዛም ኢአቴነ ኢትብልኒ፣ ኢትላኬነ ኢትብልኒ። እሊ ንዛም ክምሰል ለመስል እግል ልትወርከብ ዲቡ። እንተ ሙምክን እግሉ እንዴ ወርኬከ ክመ አንዝመት ለተ መንጠቀት ለሀለ ክምሰሌሁ እግል ትግበእ ቀድር። ንዛም ዲክታቶሪ ሙምክን ወዴ፣ ሽሙሊ ትወዴ፣ ላኪን ሽወየ ምን እሊ አርሀዮት ለለርኤ ደሐን ለገብአ ሕቁቅ ናይ አዳም ለለአምር፣ ያኒ አክተር ሓጀት ሕቁቅ ናይ አዳም ሚ ቱ? አዳም እግል ልትሃገ ሐቅ ዲቡ፣ ረአዩ እግል ሊበል ወእግል ሊጊዝ፣ ያኒ ምን መዲነት ዲብ መዲነት፣ ምን ደውለት ዲብ ደውለት እግል ልሳፍር እግል ሊጊዝ ሐቅ ብዲቡ። እግል ልፍራሕ፣ ፈራሑ እግል ልውዴ ሐቅ ብዲቡ። እኩይ እንደ ረክበ ሐዘን ከማን እበ ለለአምሮ ለሰቃፈቱ እበ እግል ልውዴ ሐቅ ብዲቡ። ዲብ ኤሪትርያ ሐዘን ሀለ ምን ገብእ ምን 1000 ናቅፈ ኢትወስኮን ልብለከ። ህዳይመ አው ፈረሕ ሀለ ምን ገብእ ምን 10 ነፈር ኢትትፈረዶን ልብለከ። ምነ ዐድከ መዲነት ካልአይት ጌስከ ምን ገብእ፣ ግቲግስ ሐዜከ ምን ገብእ፣ ተስሬሕ እግል ለሀለከ ብዲቡ ምነ ሙዲር ለመንጥቀትከ። ናም። ያኒ አዳም በዲር ምን ሙድን፣ ያኒ ምን ሸርቅ እስክ ገርብ ወእስክ ሸማል ወጀኑብ እግል ህዳይ መለህየ እንደ ቤላ፣ ፈክ ለአውደኒ ፍላን እንደ ቤላ ሳፍር ዐለ። ናይ ክለ ዮም ገይስ ህዳይ ገጥ ሕደር። አዘ እለ አለቡኒ። ያኒ ህዳይ ልግበእ ወላይ ሙናሰበት እንደ ትገይስ እንተ፣ ሓጀት ሀድየት እንደ ረፍዐከ ትገይስ፣ ቡን፣ ሱከር እተ ዘመን ለህይ አዳም ረፍዕ ዐለ። አዘ አለቡኒ። ናም። ረጠል ናይ ሱከር ረፍዐከ ምን ገብእ ተዝብዮ ትልብለከ። ልሳደር ያኒ ምንከ። ዲብ በሐር እንደ ጌሰ ዓሰ ለአሬ ወዓሰ በልዕ ዐለ ዲብ ቤቱ። አዘ ዲብ በሐር እንደ ጌስከ ዓሰ ሳክት እተ ጠረፍ ረከብካሁ ምን ገብእ ወነሰካሁ ዲብ ሜዛን እንደ ወዝነው እሊ እብ ስዕር ናይ ሱግ ክምሰል ኢትድፍዖ ልብለከ። እተ በሐር ለሀለ እግልከ 1200 ኪሎ ሜትር ብዲበ ኤሪትርያ በሐር። ነፈር ኢቀርባኒ። ለዓሰ አዳም ገፍፎ እንደ ሰአነ ዛቱ እንደ ዐበ፣ ከላስ እተ ጠረፍ ናይለ በሐር ዲቡ ልትለከፍ ሀለ። ወአዳም መስርይን ወየመንይን ወብዕዳም እንደ መጸው እብ በዋክሮም እቡ ገፉፎ ወበዕድ ሽወየ ለባክረት ክም መልአት የኒ ጅኑድ ናይ ሸዕብየት እንደ ልስዖ መጽዎም ለትሐዱጎም ቱ። አይ አካን ጌስከ ምን ገብእ ስዑድያ ዋርድ መሰዋዕ ልብለከ ለሰመክ እተ ሱግ ናይ ስዑድያ። ሰመክ ምን ጠይብ፣ ዲብ ባጽዕ ሀለ ወለ ዲብ ኤሪትርያ ሀለ ይሀላኒ። ምን ቱ ለዘብዮ ስክ የመን ግል ሊጊስ ወለ ስዑድያ ወለ አካን ብዕድ። ፈለተቅይር አይወ፣ ለተቅይር እተ ህግያከ እግል አቅብል እተ ሱኣልከ፣ ለተቅይር እግል ሚ ተሐዝዮ? ሚ ቱ ለእግሉ ተሐዘ እንተ ዲብ ኤሪትርያ? እሊ ንዛም እኩይ ቱ፣ አይወ፣ ከላስ ለንዛም እግል ንወርክዮ አክሉ ሒለት እግል ንውደ ብዲብነ። ሒለት ሐቆ አለብነ ላኪን፣ ሕነ ሳክት ዲብ ሐንቴ ዕጨይ እንደ ትገሴነ ዲብ ገሃዊ እንደ በጽሐነ እሎም ኩሎም ሙቃወመት ቶም እግል ኒበል፣ ያኒ ሚ ቱ አዳም ብዙሕ ብዬ እግል ቲበል ቱ፣ መሰለን እብ ብዝሐ እግል ትትሃጌ ቱ። ምን ኤሪትርያ እግል ልፍገሮ ተሐዝዮም ለአዳም ኩሎም፣ ወክም ፈግረው ሄነ ሐቴ ኢትወዴ። 2004፣ ያኒ ሰነት 2004 ዲብ ሱዳን እሊ ሸባብ ለምን ኤሪትርያ ፈግር ዐለ፣ ኩሉ ዲብ ሱዳን እንደ ትከመረ፣ መስፍን ሐጎስ ለቀውድ ዐለ ተንዚም ዲቡ ለአቱ ዐለው፣ ዲብ ሐልፋ መዐስከር ዐበ ዐለ። ላኪን እግለ ሙዓረደት ክም ረአወው፣ እግለ ሙቃወመት፣ ምከሴነ ሕነ ስላሕ እንደ ረፍዐነ እንደ ላከፍናሁ ለመጽአነ ስላሕ እንደ ረፍዐናሁ አዜ እግል ከለ ፍላን ወፍላን ለእግሎም ነአምር እግል ንዛብጥ እቡ እግል ንቃትል ቤለው። እንደ አበው እተ መዐስከር እተ መሽሩዓት ናይ ሐልፈ ዲቡ ሸቁ ምሰ እተ አብያቶም ለአቱ ዐለው ተክየም። እሎም እስክ ምን 2010 ዝያደ ሻብ ዐለው 2004። እግል ምን ደገሰው ይቃተለው፣ ለአኑ ቅያደት አለባነ ለሙዓረደት ወንየት አለባነ ናይ ሽቁል። በስ ዲቡ እንደ ትገሴከ፣ እግለ አዳም ሱዳን ልግበእ ወለ ብዕድ ስደውነ ትብል፣ ዲብ እስዩብያ ወሱዳን ወየመን ወጅቡቲ እንደ አተፈቀው ምሕወር ሰንዓ ልቡ ለወደው ለሙዓረደት ዲብ እስዩብያ እንደ ህሌት። እሊ ምሕወር ሰንዓ፣ ኩል ዮም ተሽኪለት ሐዳስ ለመጽእ፣ ተሽኪለት ሐዳስ። ከም አንፋር ለመጽእ እሎም ሙስተሻሪን ቶም ልብል፣ ከም አንፋር ለመጽእ እሎም ኩበራእ ቶም፣ ከም አንፋር ለመጽእ እሎም ናይ ሽኡን እጅትማዕያ ቶም እንዴ ቤለው ዲብ እስዩብያ እብ ሳምኖታት አዳም ሳፍር፣ እሊ ጣይራት ናይ እስዩብያ መጃኒ ልትጸዐን ወሙእተመራቱ ወደ ዐለ። ላኪን እግለ ንዛም ሐቴ ቤለዎም፣ እስዩብያ እግል ኤሪትርያ ደውለት ፋሽለት ተ ወኖሰ እግል ትውዳቅ ቱ፣ ፈጅር እግል ትውዳቅ ቱ ልቡሎም ዐለው። እስያስ እስዩብያ እንደ አተ እግለ ክእነ ልብል ዐለ፣ ኩሎም አሰረዮም። ያኒ በረኸት ስምኦን ክእነ ልብል ዐለ፣ ስጅን አተዩ። ወዲብ ስጅን ነብር ዐለ፣ ለኩል 5 ሰነት ስጁን ቱ በረኸት ስምኦን፣ እስያስ ሰጅኔኒ ልብል። ወብዕዳም ሄኒ ለአኬት ዲቦም ሄኒ ቃተለው። አዜ ሚ ቱ ለንዛም ተአምሮ ወላ ሳክት ትትሃገ ህሌካ ቱ። እሊ ለንዛም እግል ልውደቅ ቱ፣ ወኤሪትርያ ደውለት ፋሽለት ተ ወዲብ እስዩብያ ለእንሰምዖ ዐልነ ወአዳም አማናት ልብል ዐለው። ወላ እምበል እሊመ ከማን እስዩብያ ወአምሪከ እንደ አተፈቀው ደባባት ዲብ ሕዱድ ሀለ እንደ ጸዐነ እግል ኒጊስ ከመ ዲብ ዕራቅ ወዱ ዐለው። እንደ ጸዐነ አስመረ እግል ንእቴ ቱ እበ ደባባት ለአዳለወ እግልነ ልብል ዐለው። ላኪን ለንዛም ሸቅሉ ሸቀ ዐለ። ከም ሰነት ሕሳር ወደው ዲቡ እቅትሳዲ። ዐወለ ለሐፍር ዐለ። ያኒ ከላስ ህቱ አነ ይሀሌኮ እንደ ቤለ፣ አዳም እሊ ፈጅር እግል ልውዳቅ ቱ ልብል ዐለ። ላኪን ረአዩ እንደ አቅበለ እግል እስዮብያ ከፎ ደገድግ ወደዮም። ጀሚል። ኡስታዝና ከራር፣ ጠብዓን ምነ ህግያከ ለንዛም አህል ዐቅልየቱ እግል ተአምር ረብከ፣ እግል ሐደይታን እግል ተቀርር እግል ተቀይር ቱ፣ ወለ እግል ምን ቅርዱ እግል ትንስኡ ቱ፣ ለዐቅልየቱ እግል ትትአመር በ። ዲብ እለ አወላይ ክፋል ዲብ እለ እግል ንከልስ ቱ፣ እንሻአላህ ካልኣይ ክፋል ዲበ መጽእ ለሳምን እግል ነተላሌ ቱ። ሀይሰም መተንስየትነ፣ አሰክ መጽእ ለሳምን፣ ደሐን አስምኑ እብለኩም። ሀይሰም መተንስየትነ ናይ ዮም በርናምጅነ እግል ነአትምም አክባር እግል እድገምግልኩም። እት ክፍለት ወርሕ ኖቨምበር ሰነት 2023 መዲነት ስነይ እብ አንፋር ሐረከት አልሐቅ አልወጠኒ ለኤሪትሪ ጀራይም ሐሽም ሸዕብየት ለሰቅቅ ወሸዐብ ወጠን ምነ አትያም እቱ ለህለው ወሐል እግል ልፍገሮ መባደረት እግል ልትነሰእ ክም ወጅብ ለጠልብ መናሺር ክምሰል ትወዘዐ ምን አንፋር ሐረከት አልሐቅ አልወጠኒ ለኤሪትሪ ለትረከበት ሐብሬ ተአፍህም። ለመናሺር እት ኩለ መዲነት ተሰነይ ክምሰል ትነሸረ፣ እብ ፍንቲት እተ ምህም ለልትበህል መካትብ አምን ወጠን፣ ጀብሀት ሸዕብየት፣ ተዕሊም ወብዕድ አማክን ክምሰል ትወዘዐ ተአመረ። ሐሽም ሸዕብየት ክመ ዲመ ወድያ ለሐደስ፣ እብ ሸዐብ እህትማም እግል ኢልትሀየብ እንዴ ፈርሀ፣ ለዲብ ሸዋሬዕ ልውኩፍ ለዐላ መናሺር ክምሰል ጀምዐዩ ለትረከበት ሐብሬ ተፍህም። ገሌ ምነ መናሺር ለዐላ፣ ሸባባት ኤረትርያ ድድ ወጠን ወሸዐብ እንዴ ተዐንደቀ፣ ወጠን ካምል ለትደምር ለህለ ሐሽም እግል ልቅነጦ፣ እሊ ህዬ ለዲብ ስድት መንበረት ነብር ለህለ ሸዐብ ኤረትርያ እግል አድሐኖት ሰበት ቱ፣ ለልትጠለብ እስትሽሃድ እግል ልዳፈዕ ዱሉያም ክም ህለው ለልአክድ መድሙን ሸምል ዐላ። ክመ ልትአመር ሐሽም ሸዕብየት፣ ለምን ዳክል ወጠን ለትትበገስ ሐረከት እት ሐንተ መራቀበቱ ክም ህሌት ሰበት ለአምን፣ እሊ እዘ ዲብ መዲነት ስነይ ለትወዘዐ መናሺር ርዕብ ክምሰል ከልቀቱ ለለአሸክክ ኢኮን። ኤረትርዪን ላጅኢን መእይደት ሐሽም ሸዕብየት ስካን ኦሮበ ለዲበ ድወል እንዴ ትትቃየር መጽእ ህሌት፣ እግል ላጅኢን ለትትዐዳወ ስያሰት እግል ለአንተብሆ እላ ክም ወጅብ ዔማታት ኤሪሳት ሐበረው። እት ብዝሓት ድወል ኦሮበ ሰልጠት መጽኦ ለህለው አሕዛብ፣ እብ ፍንቲት እት ረአስላ ልጁእ ስያሲ ለጣልባም ልሸከኮ ሰበት ህለው፣ እት ድወል ኦሮበ ልጁእ ስያሲ ጣልባም ዲብ እንቶም፣ እግለ አልጀኦም ሐሽም እት ስያሰት ለአዩዱ ለህለው ኤረትርዪን ላጅኢን መታብዐት ገብእ እቶም ክም ህሌት ተአመረ። እት ኢጣልያ፣ ብርጣንያ፣ አልማንያ፣ ስዌድ፣ ደንማርክ፣ ኖርዌጅ፣ ሆላንድ፣ ስዌስራ ወብዕዳት ድወል ገርብ አውሮበ ስልጠት ጻብጣም ለህለው አሕዛብ፣ አምበለ እስክ ድወሎም ገብእ ህሌት ህጅረት እግል ልክርዖ ለነስእወ ከጥዋት፣ እተ ድወል ልጁእ ስያሲ ህዩባም ለህለው መታብዐት እንዴ ገብአት እቶም፣ ምን ቃኑን ዶል ፈግሮ እግል ልትጠረዞ በርናምጅ ለፈግሮ ክም ህለው ተአመረ። ምነ ዲብ ኤረትርያ ሓክም ለሀለ ሕክም ዛልም ሀረብኮ እንዴ ቤለው ልጁእ ለቀድሞ፣ እግለ ምኑ ለጅአው ሕክም አዳህ ጸዕደ ዶል ለአዩዱ ምን እሊ ለለአከ በደ ክም ይህለ፣ ነቲጀት ተእይድ ሕክም ዛልም ህዬ እት መደት ሐጫር እግል ትዝሀር ክም ቀድር ልትሀደግ። ኤረትርዪን ሔዝየት ዐድል ነሻጣት ሐሽም ሸዕብየት እት ካርጅ እንዴ ታብዐው፣ እግል ለአፍሹሉ ሸቁ ሰበት ህለው፣ እሊ እብ ሸባባት ሔዝየት ዐድል ገብእ ለሀለ ዋጅብ ወጠኒ፣ መእይዲን ሐሽም ሸዕብየት ቀቡቡ ሰበት ህለው፣ እንዴ ኢደሉ፣ እት ብቆት ሸረክ ቃኑን ልትከረው ክም ህለው እንዴ ልትሐበር ጻንሕ ቱ። እት ድወል ኦሮባ ስልጠት መጽኦ ለህለው ሓዛብ ስያሰት እብ ላጅኢን ልትነፈዕ ሰበት ህለው፣ እሎም ምን ሐሽም ሸዕብየት ሀረብነ እንዴ ቤለው ልጁእ ስያሲ ለተህየበው ወአዜ መእይዲን ናይለ ሐሽም ጋብኣም ለህለው ኤረትርዪን ሰልፍ ክም ልትጠረዞ ፍህማም ክም ይህለው ምን መካይዶም እግል ልትአመር ቃድር ሀላ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።